ܡܠܦܢܝܬܐ ܕܡܠܘܐܐ ܕܝܘܠܦܢܐ، ܠܘܣܝܐ، ܣܕܪܐ ܚܡܝܫܝܐ، ܢܬܐ ܩܕܡܝܐ. ܕܐ ܝܠܘܦܐ ܦܬܘܚܘ ܦܐܬܐ ܕ18. ܦܐܬܐ ܕ18، ܐܘܐ موضوع ܕܝܢ ܝܠܗ ܒܘܬ ܟܘܪܬܐ. ܟܘܪܬܐ. ܘܟܘܪܬܐ ܠܐ ܝܠܗ ܚܕܬܐ، ܘܕܫܩܝܠܐ ܓܘ ܣܕܪܐ ܪܒܝܥܝܐ. ܟܠܝܗܝ ܒܪܝܐ ܚܝ̈ܐ ܛܪܝܣܐ ܝܠܗ ܡܢ ܟܘܪܬܐ. ܟܠܝܗܝ ܒܪܝܐ ܚܝ̈ܐ ܛܪܝܣܐ ܝܠܗ ܡܢ ܟܘܪܬܐ. ܐܚܬܘܢ ܡܚܝܠܘ ܠܗ ܟܘܪܬܐ ܐܝܟ ܒܝܬܐ. ܒܝܬܐ ܕܛܝܪ̈ܐ، ܒܝܬܐ ܕܟܬܝ̈ܐ، ܒܝܬܐ، ܟܠܝܗܝ ܐܚܬܘܢ ܚܙܝ ܒܝܬܐ. ܐܝܐ ܝܠܗ ܟܘܪܬܐ ܕܡܨܚ ܚܙܚ ܠܗ، ܐܝܢܐ ܓܘܫܡܢ ܛܪܝܣܐ ܝܠܗ ܡܢ ܟܘܪ̈ܬܐ، ܒܣ ܐܚܢܝ ܠܐ ܡܨܚ ܚܙܚ ܠܗ ܐܠܐ ܡܦܠܚܬܐ ܕܡܪܘܪܘܢܐ. ܩܕܡ ܕܪܐ ܕ17، ܗܠܐ ܠܐ ܝܗܘܐ ܡܘܟܫܚ ܡܪܘܪܘܢܐ، ܥܣܩܐ ܗܘܐ ܠܝܠܘܦ̈ܐ، ܩܕ ܝܡܨܝ ܗܘܘ ܚܒܝܫܬܐ ܕܟܘܪܬܐ ܚܙܝ ܗܘܘ ܠܗ. ܒܬܪ ܕܪܐ ܕ17، ܓܘ ܕܡܒܪܝܬܐ ܕܡܪܘܪܘܢܐ، ܩܡ ܠܗ ܝܕܘܥܐ ܡܟܫܚܬܐ ܠܚܒܝܫܬܐ ܕܟܘܪܬܐ. ܕܒܬ ܐܬܚ ܠܐܟܐ، ܦܐܬܐ ܕ18، ܡܝܕܥܬܐ ܕܟܘܪܬܐ، ܡܐ ܡܢܕܝ ܝܠܗ ܟܘܪܬܐ؟ ܟܘܪܬܐ، ܝܠܘܦ̈ܐ ܡܢܝ، ܩܠܡܐ ܓܘ ܐܝܕܝܟܘܢ، ܟܘܪܬܐ ܝܠܗ ܚܕܝܘܬܐ ܐܣܝܬܐ ܠܪܘܟܒܐ ܕܟܠܝܗܝ ܒܪܝܐ ܚܝ̈ܐ ܘܫܕܬܝܗܝ. ܗܠ ܫܕܬܝܗܝ ܐܢ ܫܕܘܬܝܗܝ. ܐܝܐ ܟܘܪܬܐ تعريف ܕܝܗ ܡܐ ܡܢܕܝ ܝܠܗ؟ ܚܕܝܘܬܐ ܐܣܝܬܐ ܠܪܘܟܒܐ ܕܟܠܝܗܝ ܒܪܝܐ ܚܝ̈ܐ ܘܫܕܬܝܗܝ. ܐܝܬܠܢ ܬܪܝ ܐܟܫ̈ܐ ܕܟܘܪܬܐ، ܬܪܝܢ ܐܟܫ̈ܐ ܕܟܘܪܬܐ، ܟܘܪܬܐ ܕܚܝܘܐ ܘܟܘܪܬܐ ܕܝܥܝܬܐ. ܬܪܝ ܐܟܫ̈ܐ ܕܟܘܪܬܐ ܐܝܬܠܢ، ܘܬܪܢܝ ܐܝܬܠܗܝ ܝܬܐ ܚܒܝܫܬܐ، ܝܬܐ ܚܒܝܫܬܐ ܐܝܬܠܗ، ܒܣ ܟܘܪܬܐ ܕܝܥܝܬܐ ܐܝܬܠܗ ܬܪܝ ܚܒܝܫܬ̈ܐ ܙܘܕܢ̈ܐ ܠܟܘܪܬܐ ܕܚܝܘܐ. ܡܐ ܡܢܕܝ ܝܠܗܝ؟ ܓܘܕܐ ܕܟܘܪܬܐ ܘܦܠܣܬܝܕܬ̈ܐ ܕܝܪܩܐ. ܐܢܐ ܬܪܝ ܡܢܕܝܢ̈ܐ ܙܘܕܢ̈ܐ ܝܠܗܝ ܠܟܘܪܬܐ ܕܚܝܘܐ. ܟܠܝܗܝ ܟܘܪ̈ܬܐ ܚܒܫܝ ܥܠ ܓܪܘܡܐ، ܚܠܒܐ ܕܟܘܪܬܐ، كروموسوم، ܬܪܓܢ ܟܬܒܬ ܠܗ، العفو، كروموسوم، cytoplasm، ܬܘܪܥܬܐ، ميتوكوندريا، ميتوكوندريا. ܐܠܐ ܟܘܪܬܐ ܕܝܥܝܬܐ ܚܒܫܐ ܥܠ ܦܠܣܬܝܕܬ̈ܐ ܕܝܪܩܐ ܘܓܘܕܐ ܕܟܘܪܬܐ. ܐܝ ܦܠܣܬܝܕܬ̈ܐ ܕܝܪܩܐ ܕܝܗܒܐ ܓܘܢܐ ܝܪܩܐ ܠܝܥܝܬܐ، ܘܓܘܕܐ ܕܣܢܕܐ ܠܗ ܝܥܝܬܐ ܘܫܒܩܐ ܠܗ ܬܪܝܨܬܐ. ܐܝܬܠܢ ܐܟܐ ܐܘ سؤال، ܫܘܐܠܐ ܦܐܬܐ 18: ܠܡܐ ܠܐ ܝܗܘܐ ܡܨܝܢܬܐ ܝܠܗ ܡܥܝܪܢܘܬܐ ܕܟܘܪ̈ܬܐ ܩܕܡ ܕܪܐ ܕ17؟ ܣܒܒ ܒܪܝܬܐ ܕܡܪܘܪܘܢܐ ܚܫ ܠܐ ܗܘܐ ܥܒܝܕܐ ܠܗ اكتشاف. ܠܐ ܝܕܥܝ ܗܘܘ ܡܪܘܪܘܢܐ ܡܐ ܝܠܗ. ܥܣܩܐ ܗܘܐ ܛܐ ܝܠܘܦ̈ܐ ܩܕ ܝܕܘܥܐ، العفو، ܥܣܩܐ ܗܘܐ ܠܝܕܘܥܐ ܩܕ ܥܒܕܝ ܗܘܘ ܡܥܝܪܢܘܬܐ ܕܚܒܝܫܬܐ ܕܟܘܪܬܐ. ܩܪܝܢ جواب ܕܝܗ، جواب ܕܐܘ سؤال: ܣܒܒ ܒܪܝܬܐ ܕܡܪܘܪܘܢܐ ܩܕܡܝܐ ܝܗܘܐ ܓܘ ܫܘܪܝܐ ܕܕܪܐ ܕ17. ܓܘ ܫܘܪܝܐ ܕܕܪܐ ܕ17 ܗܘܐ ܗܘܐ. ܐܡܪܢ ܐܢܐ ܚܒܝܫܬܐ ܕܟܘܪܬܐ ܕܚܝܘܐ، ܚܒܝܫܬܐ ܕܟܘܪܬܐ ܕܝܥܝܬܐ. ܕܚܝܘܐ ܚܕ، ܐܫܬܐ ܝܠܗ، ܕܝܥܝܬܐ ܬܪܬܝ ܙܘܕܢ̈ܐ، ܦܝܫܝ ܬܡܢܝܐ. ܬܪܢܝ ܐܝܬܠܗ نفس ܚܒܝܫܬܐ، ܒܣ ܐܢܐ ܓܘܕܐ ܕܟܘܪܬܐ ܘܦܠܣܬܝܕܬ̈ܐ ܕܝܪܩܐ، ܐܢܝ ܙܘܕܢ̈ܐ ܝܠܗ ܐܠ ܕܟܘܪܬܐ ܕܚܝܘܐ. ܕܐܬܚ ܠܦܐܬܐ ܕ20، ܚܘܪܘ ܐܘ ܪܫܡܐ ܝܠܘܦ̈ܐ، ܟܘܪܬܐ ܕܚܝܘܐ ܘܟܘܪܬܐ ܕܝܥܝܬܐ، ܐܝܬܠܢ ܣܘܪܓܕܐ، ܗܪ ܡܝܕܥܝܬܐ ܗܘܐ ܠܗ ܓܘ ܕܝܗ. ܗܪ ܗܘܐ ܠܗ ܓܘ ܕܗܘ ܣܘܪܓܕܐ ܡܝܕܥܝܬܐ، ܠܐ ܝܠܗ ܓܘ ܕܐܢܐ ܙܪܡ ܐܫܪܐ ܐܚܢܝ ܒܬ ܩܠܡܐ. ܡܢܝ، ܓܪܘܡܐ، ܡܐ ܡܢܕܝ ܝܠܗ ܓܪܘܡܐ؟ ܐܘ ܕܝܠܗ ܙܪܩܐ ܕܒܝܬܐ، ܓܪܘܡܐ، ܐܘ ܕܝܠܗ ܙܪܩܐ ܕܒܝܬܐ، ܡܐ ܡܢܕܝ ܝܠܗ؟ ܗܕܡܘܢܐ ܕܫܠܛܐ ܡܫܕܬܘܝܬܐ ܕܟܘܪܬܐ ܕܝܥܝܬܐ ܟܠܗ. ܗܠ ܟܠܗ. ܕܐܬܚ ܠكروموسوم، كروموسومات، ܪܘܟܒܐ ܓܕܝܐ، ܚܒܫܐ ܡܘܕܥܢܘܝܬ̈ܐ 20 ܒܕܝܠܝܬ̈ܐ ܬܘܚܒܐ. كروموسوم، ܐܝܟܐ ܝܗܘܐ؟ العفو، ܗܪܓܐ ܕܓܪܘܡܐ ܝܗܘܐ كروموسوم. كروموسوم، ܗܪܓܐ ܕܓܪܘܡܐ ܝܗܘܐ، ܐܝܟ ܓܕܐ. كروموسوم. ܪܘܟܒܐ ܓܕܝܐ، ܚܒܫܐ ܡܘܕܥܢܘܝܬ̈ܐ 20 ܒܕܝܠܝܬ̈ܐ ܬܘܚܒܐ. ܕܐܬܚ ܠܕܚܠܒܐ ܕܟܘܪܬܐ، ܐܘ ܗܘ ܠܚܠܒܐ ܕܟܘܪܬܐ، ܐܘܐ ܚܕܪܘܢܐ ܕcytoplasm. ܚܠܒܐ ܢܛܪ ܒܢܬ̈ܐ ܕܟܘܪܬܐ ܡܚܕܕܐ، ܘܦܪܫ ܟܘܪܬܐ ܡܢ ܡܚܕܘܪܐ. ܡܢ ܡܚܕܘܪܐ. ܐܝ ܚܠܒܐ ܕܟܘܪܬܐ. ܕܐܬܚ ܠܕܓܘܕܐ ܕܟܘܪܬܐ، ܐܘ ܕܝܠܗ ܟܘܪܬܐ ܕܝܥܝܬܐ. ܓܘܕܐ ܕܟܘܪܬܐ، طبقة ܛܡܝܡܬܐ ܣܢܕܐ ܟܘܪܬܐ ܕܝܥܝܬܐ ܘܢܛܪܐ ܠܗ. طبقة ܛܡܝܡܬܐ ܝܠܗ، ܩܠܦܐ ܕܒܝܬܐ ܓܘܕܐ. ܐܝܟ ܩܠܦܐ ܕܒܝܬܐ، ܐܚܬܘ ܐܝܓܗ ܓܘ ܕܝܥܝܬܐ. ܣܢܕܐ ܠܗ ܝܥܝܬܐ ܘܢܛܪܐ ܠܗ. ܕܐܬܚ ܠܕcytoplasm ܐܘ ܚܘܪܐ ܕܒܝܬܐ. Cytoplasm ܗܘܠܐ ܓܝܠܬܝܢܝܐ، ܐܘܐ ܣܡܘܩܐ ܕܡܘܫܪܬ ܠܗ، ܐܘ ܕܝ ܥܓܪܐ ܕܟܘܪܬܐ ܒܘܫ ܪܒܐ ܝܠܗ ܫܩܠ ܡܢ ܥܓܪܐ ܕܟܘܪܬܐ. Cytoplasm ܗܘܠܐ ܓܝܠܬܝܢܝܐ ܬܪܣܐ ܡܢ ܗܘܠܐ ܟܝܡܝܝܐ، ܣܓܝ ܫܒܩܐ ܟܘܪܬܐ ܦܠܚܐ. ܐܘܐ cytoplasm. ܐܫܬܐ ܦܠܣܬܝܕܬ ܝܪܩܐ ܘܐܝ ܕܝܠܗ ܕܝܥܝܬܐ، ܕܝܗܘܐ ܓܘܢܐ ܝܪܩܐ ܕܝܥܝܬܐ. ܦܠܣܬܝܕܬ ܝܪܩܐ ܗܕܡܘܢܐ ܬܦܪܝ ܬܘܪܣܝܐ ܠܟܘܪܬܐ ܕܝܥܝܬܐ. ܦܠܣܬܝܕܬ ܝܪܩܐ. ܕܐܬܚ ܠܬܘܪܥܬܐ، ܬܪܝ ܐܝܬ ܠܗ ܬܘܪܥܬܐ. ܕܐܬܚ ܠܬܘܪܥܬܐ. ܡܐ ܡܢܕܝ ܝܠܗ ܬܘܪܥܬܐ؟ ܗܕܡܘܢܐ ܡܩܦܣܝ ܬܘܪܣܝܐ ܐܘ ܡܝܐ ܐܘ ܙܝܘܕܐ. ܗܝ ܩܦܣܐ ܠܗ، ܚܙܢܐ ܠܗ، ܙܝܘܕܐ ܘܡܝܐ ܘܬܘܪܣܝܐ. ܕܐܬܚ ܠܡܝܬܘܟܘܢܕܪܝܐ، ܗܕܡܘܢܐ ܡܝܬܘܟܘܢܕܪܝܐ. ܗܘܠܐ. ܡܝܐ ܘܡܝܬܘܟܘܢܕܪܝܐ ܬܪܝ ܐܝܬ ܠܗ. ܗܕܡܘܢܐ ܡܪܦܝ ܬܘܩܦܐ ܡܢ ܬܘܪܣܝܐ، ܬܘܪܣܝܐ ܕܬܚܠܝܠܐ، ܩܝܡܝ ܡܪܦܘܝ ܬܘܩܦܐ ܛܐ ܓܘܫܡܐ. ܡܢܝ ܥܒܕ ܠܗ ܐܝܐ؟ ܡܝܬܘܟܘܢܕܪܝܐ. ܝܠܘܦ̈ܐ ܚܘܪܢܐ ܬܪܝ ܪܣܡܝ ܠܗ، ܟܘܪܬܐ ܕܚܝܘܐ ܘܟܘܪܬܐ ܕܝܥܝܬܐ، ܘܐܢܐ ܡܝܕܥܝܬ̈ܐ ܡܢ ܓܪܘܡܐ ܘܚܒܝܫܬܝܗܝ ܟܠܝܗܝ، ܐܢܝ ܝܠܦܝܬܘܢ ܠܗ ܘܟܬܒܝܬܘܢ ܠܗ ܓܘ ܕܦܬܪ. ܕܐܬܚ ܠܐܟܐ ܐܘ سؤال، ܦܬܐ ܕ21، ܒܡܐ ܫܚܠܦ ܟܘܪܬܐ ܕܝܥܝܬܐ ܡܢ ܟܘܪܬܐ ܕܚܝܘܐ؟ ܬܪܝ ܐܝܟ ܚܕܕܐ ܝܠܗ، ܐܝܬ ܚܠܝܦܘܬܐ ܒܝܢܬܝܗܝ. ܡܐ ܡܢܕܝ ܝܠܗ ܚܠܝܦܘܬܐ؟ ܓܪܓ ܐܚܬܘܢ ܕܐܗܐ ܝܕܥܝܬܘܢ ܓܘܒܝܬܘܢ ܠܗ. ܓܦܘܢܝܐ، ܟܘܪܬܐ ܕܝܥܝܬܐ ܐܝܬ ܠܗ ܓܘܕܐ ܕܟܘܪܬܐ ܘܦܠܣܬܝܕܬ ܝܪܩܐ. ܐܢܐ ܝܠܗ ܚܠܝܦܘܬܐ. ܕܐܬܚ ܠܦܬܐ ܕ22، ܐܝܬ ܠܢ ܦܪܣܬܐ ܘܕܝܠܝܬܐ ܐܙܡܘܙܝܬܐ. ܦܪܣܬܐ ܘܕܝܠܝܬܐ ܐܙܡܘܙܝܬܐ. ܐܢܐ ܟܘܪܬܐ ܡܛܝ ܫܩܠܝ ܠܗ ܚܒܝܫܬܐ ܕܣܢܩܐ ܐܠܗ، ܡܢܕܝܢ̈ܐ ܕܣܢܩܐ ܐܠܗ ܟܘܪܬܐ، ܘܡܛܝ ܗܝ ܡܪܦܝܐ ܠܗ ܙܝܘܕܐ. ܐܒܬ ܦܪܣܬܐ ܘܕܝܠܝܬܐ ܐܙܡܘܙܝܬܐ. ܒܣ ܦܪܣܬܐ، ܒܣ ܦܪܣܬܐ ܠܟܠ ܚܕ ܐܕܫܐ ܡܢ ܕܗܘܠܐ. ܡܝܐ ܗܘܐ، ܗܘܦܐ ܗܘܐ. ܡܪܢܝ ܥܛܪܐ، ܐܢ ܡܪܝܣܢ ܠܐܟܐ، ܥܛܪܐ، ܪܝܚܐ، ܡܪܝܣܢ، ܩܐ ܦܪܣ ܡܢ ܕܘܟܬܐ ܪܒܐ ܠܕܘܟܬܐ ܩܠܝܠ. ܒܣ ܕܝܠܝܬܐ ܐܙܡܘܙܝܬܐ، ܠܐ، ܡܝܐ ܘܗܘܠܐ ܦܫܪܢܐ. ܟܘܪܬܐ ܟܐ ܣܢܩܐ ܠܡܝܐ ܘܗܘܠܐ ܦܫܪܢܐ، ܟܐ ܫܩܠܐ ܠܗ، ܛܬ ܥܒܕܐ ܠܗ ܟܠܗ ܚܒܝܫܐ ܫܘܠܢܐ ܕܝܗ، ܘܩܝܡܐ ܡܪܦܝܐ ܙܝܘܕܐ ܒܬܘܪܥܬܐ، ܡܛܘ ܡܪܦܝܐ ܠܗ ܒܕܝܠܝܬܐ ܐܙܡܘܙܝܬܐ. ܕܝܠܝܬܐ ܐܙܡܘܙܝܬܐ ܐܦ ܐܝ ܐܕܫܐ ܝܠܗ ܡܢ ܦܪܣܬܐ. ܒܣ ܐܝܐ ܡܐ ܡܝܐ ܝܠܗ ܗܘܠܐ ܦܫܪܢܐ. ܕܐܬܚ ܠܡܝܕܥܬܐ ܕܝܗܝ ܡܐ ܡܢܕܝ ܝܠܗ ܦܪܣܬܐ ܘܕܝܠܝܬܐ ܐܙܡܘܙܝܬܐ. ܦܬܐ ܕ22، ܦܪܣܬܐ، ܙܝܥܝ ܓܘܫܡܢܝܬ̈ܐ ܕܗܘܠܐ ܬܘܚܒܐ ܡܢ ܦܢܝܬܐ ܣܓܝ ܕܓܘܫܡܢܝܬ̈ܐ، ܦܢܝܬܐ ܩܠܝܠ ܓܘܫܡܢܝܬ̈ܐ، ܓܘ ܗܘܠܐ ܝܬܐ. ܗܠ ܝܬܐ. ܐܝܐ تعريف ܡܝܕܥܬܐ ܕܦܪܣܬܐ. ܕܐܬܚ ܠܕܝܠܝܬܐ ܐܙܡܘܙܝܬܐ، ܡܐ ܡܢܕܝ ܝܠܗ؟ ܐܡܪܐ ܝܢܝ ܙܘܥܐ ܝܠܗ ܕܡܢܝ؟ ܡܝܐ. ܙܘܥܐ، ܗܘܠܗ ܠܥܠ ܡܢ ܕܗܝ ܙܪܥܐ، ܕܝܠܝܬܐ ܐܙܡܘܙܝܬܐ، ܙܘܥܐ ܕܡܝܐ ܘܗܘܠܐ ܦܫܪܢܐ، ܥܒܪ ܚܠܒܐ ܕܟܘܪܬܐ، ܥܒܪ ܚܠܒܐ ܕܟܘܪܬܐ. ܥܡܠܝܬܐ ܪܒܐ ܝܨܝܦܬܐ ܠܒܪܝܐ ܚܝܐ، ܗܠ ܒܪܝܐ ܚܝܐ، ܐܝܐ ܡܝܕܥܬܐ ܕܕܝܠܝܬܐ ܐܙܡܘܙܝܬܐ ܝܠܗ. ܚܘܪܘ ܐܟܐ ܫܟܠܐ ܕܝܠܝܬܐ ܐܙܡܘܙܝܬܐ، ܐܘܐ ܘܪܕܐ ܕܝܘܡܐ. ܚܘܪ ܕܐܟܝ ܝܠܗ ܟܡܝܫܐ ܘܕܐܟܝ ܝܠܗ ܡܙܘܗܪܝܪܐ، ܚܕ ܫܟܠܐ ܗܘܠ ܟܘܪܡܫܐ ܘܚܕ ܫܟܠܐ ܗܘܠ ܡܙܘܗܪܝܪܐ. ܐܘ ܕܟܘܪܡܫܐ ܐܪܥܐ ܒܪܙܬܐ ܝܠܗ، ܦܡܐ ܝܠܗ ܥܒܝܕܐ؟ ܡܝܐ ܡܢ ܝܥܝܬܐ ܗܘܠܗ ܨܠܝܬܐ، ܥܦܪܐ ܗܘܠ ܫܩܝܠܐ ܠܗ، ܗܘܠܗ ܩܡܬܐ ܟܘܪܡܫܬܐ ܘܪܕܐ ܕܝܘܡܐ. ܘܐܟܐ ܗܝ ܥܕܢܐ ܕܗܘܝ ܠܗ ܡܝܐ، ܡܐ ܒܬ ܥܒܕܐ ܟܘܪܬܐ؟ ܒܩܝܡܝ ܫܩܠܐ ܡܝܐ ܡܢ ܥܦܪܐ، ܗܝ ܥܕܢܐ ܕܡܫܬܝ ܠܗ، ܡܝܐ ܒܫܩܠܐ ܡܢ ܥܦܪܐ، ܘܒܩܝܡܐ ܣܢܕܐ ܠܗ ܓܘܕܐ ܕܝܥܝܬܐ، ܘܒܫܒܩܐ ܝܥܝܬܐ ܬܪܝܨܬܐ. ܗܘܠܗ ܐܟܐ ܓܘ ܕܗܘ ܫܟܠܐ ܦܬܐ ܕ23. ܐܝܬܠܢ ܐܘ سؤال، ܡܐ ܝܠܗ ܕܝܠܝܬܐ ܐܙܡܘܙܝܬܐ؟ ܡܐ ܡܢܕܝ ܝܠܗ ܕܝܠܝܬܐ ܐܙܡܘܙܝܬܐ؟ ܐܝ ܕܐܡܪܢ ܙܘܥܐ ܕܡܝܐ ܘܗܘܠܐ ܦܫܪܢܐ، ܥܒܪ ܚܠܒܐ ܕܟܘܪܬܐ، ܥܡܠܝܬܐ ܪܒܐ ܝܨܝܦܬܐ ܠܒܪܝܐ ܚܝܐ. ܡܩܠܘܒ ܦܬܐ ܕ24 ܝܠܘܦ̈ܐ، ܐܝܬܠܢ ܙܩܘܪ̈ܐ ܘܗܕܡ̈ܐ ܘܬܘܩܢ̈ܐ. ܙܩܘܪ̈ܐ ܘܗܕܡ̈ܐ ܘܬܘܩܢ̈ܐ. ܐܡܪܐ ܝܢܝ ܟܠܝܗܝ ܒܪܝܐ ܚܝܐ ܟܐ ܬܪܨܝ ܡܢ ܟܘܪܬܐ. ܡܢ ܚܕ ܟܘܪܬܐ ܐܘ ܣܓܝ ܟܘܪܬܐ ܕܐܗܐ ܓܘܫܡܢ، ܐܚܢܝ ܩܕܡܝܐ ܕܝܠܗ ܡܪܝܐ ܐܠܗܐ ܚܠܝܩ ܠܢ، ܐܘ ܚܠܝܩ ܠܢ ܒܘܬ ܚܕ ܟܘܪܬܐ. ܒܣ ܕܐܗܐ ܓܘܫܡܐ ܥܕܢܐ ܕܝܘܚ ܒܪܝܐ، ܓܘܫܡܢ ܚܒܝܫܐ ܝܠܗ ܥܠ ܡܠܝܪ̈ܐ ܕܟܘܪ̈ܬܐ، ܘܕܐܗܐ ܙܐ ܓܘܫܡܢ ܟܐ ܚܒܫ ܥܠ ܡܠܝܪ̈ܐ ܘܡܠܝܪ̈ܐ ܕܟܘܪ̈ܬܐ. ܩܕܡܝܐ ܓܘܫܡܢ ܗܘܠ ܬܪܝܨܐ ܡܢ ܚܕ ܟܘܪܬܐ. ܚܕ ܟܘܪܬܐ. ܐܝܢܐ ܟܘܪ̈ܬܐ ܐܡܪܐ ܝܢܝ ܡܐ ܡܢܕܝ ܝܠܗ؟ ܝܠܗ ܚܕܝܘܬܐ ܐܣܝܬܐ ܪܘܟܒܐ ܕܟܠܝܗܝ ܒܪܝܐ ܚܝܐ. ܐܢܐ ܟܘܪ̈ܬܐ ܡܐܟܝ ܝܢܐ ܚܕܕܐ؟ ܡܐ ܬܪܨܝ؟ ܬܪܨܝ ܙܩܘܪܐ. ܬܪܨܝ ܙܩܘܪܐ. ܚܘܪܘ ܐܟܐ ܓܘ ܕܪܘܫܡܐ ܕܦܬܐ 24، ܗܘܠܗ ܟܘܪ̈ܬܐ، ܚܪܐ ܟܘܪ̈ܬܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܙܩܘܪܐ. ܙܩܘܪ̈ܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܗܕܡ̈ܐ. ܐܝܟ ܣܛܘܡܟܐ، ܐܝܟ ܠܒܐ، ܐܢܐ ܗܕܡ̈ܐ ܝܠܗ ܕܝܠܗܝ ܡܢܬܐ ܡܢ ܬܘܩܢ̈ܐ. ܒܬܪ ܗܕܡ̈ܐ، ܗܕܡ̈ܐ ܙܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܬܘܩܢܐ. ܬܘܩܢܐ، ܐܝܟ ܬܘܩܢܐ ܢܦܝܫܝܐ، ܬܘܩܢܐ ܚܘܕܪܝܐ، ܬܘܩܢܐ ܓܪܣܝܐ، ܘܬܘܩܢܐ ܦܫܘܪܐ، ܐܘ ܕܫܩܠܝܬܘܢ ܠܗ، ܐܢܐ ܐܪܒܥܐ ܬܘܩܢ̈ܐ ܒܫܩܠܚ ܠܗܝ ܓܘ ܕܣܕܪܐ ܚܡܝܫܝܐ. ܕܐܬܚ ܐܢܝ ܙܩܘܪܐ ܚܨ ܡܐ ܡܢܕܝ ܝܠܗ ܘܗܕܡ̈ܐ ܘܬܘܩܢ̈ܐ. ܐܢܐ تعريف ܕܝܗ. ܐܡܪܐ ܝܢܝ ܟܘܪ̈ܬܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܙܩܘܪܐ. ܙܩܘܪܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܗܕܡ̈ܐ. ܗܕܡ̈ܐ ܡܐܟܝ ܝܢܐ ܚܕܕܐ؟ ܬܪܨܝ ܬܘܩܢ̈ܐ. ܗܪ ܐܟܐ ܙܩܘܪܐ ܡܐ ܡܢܕܝ ܝܠܗܝ؟ ܠܥܠ ܡܢ ܕܗܝ ܙܪܥܐ، ܟܘܪ̈ܬܐ ܕܦܠܚܝ ܡܘܚܕܕܐ ܠܥܒܕܬܐ ܕܫܕܬܐ ܬܚܦܬܐ ܩܪܝܐ ܙܩܘܪܐ. ܟܘܪ̈ܬܐ ܝܠܗ ܦܠܚܝ ܡܘܚܕܕܐ، ܬܪܨܝ ܙܩܘܪܐ. ܐܝܬܠܢ ܐܟܐ ܗܕܡ̈ܐ، ܡܐ ܡܢܕܝ ܝܠܗ؟ ܐܦ ܐܝ ܠܥܠ ܡܢ ܕܝܗ، ܘܠܐ ܡܢ ܙܩܘܪܐ، ܙܩܘܪܐ ܕܦܠܚܝ ܡܘܚܕܕܐ، ܬܪܨܝ ܗܕܡ̈ܐ. ܐܝܬ ܐܠܬܚ ܬܘܩܢܐ، ܡܐ ܡܢܕܝ ܝܠܗ ܬܘܩܢܐ؟ ܬܪܨܝ ܗܕܡ̈ܐ ܕܦܠܚܝ ܡܘܚܕܕܐ، ܓܘ ܫܕܬܘܬܐ ܬܚܦܬܐ، ܬܪܨܝ ܬܘܩܢܐ. ܐܝܟ ܐܡܪܐ ܝܢܝ، ܐܝܟ ܬܘܩܢܐ ܦܝܫܝܐ، ܬܘܩܢܐ ܕܘܪܘܢܝܐ، ܓܪܣܝܐ، ܦܫܘܪܐ. ܗܝܓܗ ܐܘ ܪܘܫܡܐ، ܐܘܐ ܡܢܬܐ ܡܢ ܬܘܩܢܐ ܓܪܣܝܐ. ܘܠܬܢܝ ܟܘܪܬܐ، ܚܪܐ ܡܛܘܪܣ ܙܩܘܪܐ، ܚܪܐ ܣܛܘܡܟܐ، ܚܪܐ ܬܘܩܢܐ ܓܪܣܝܐ. ܦܬܐ ܕ25، ܐܝܬܠܢ ܐܘ سؤال. ܐܝܢܝ ܐܕܫ̈ܐ ܡܢ ܙܩܘܪܐ ܡܛܝܒܝ ܠܦܓܪܐ ܕܒܪܢܫܐ، ܐܘ ܚܝܘܐ ܡܨܝܬܐ ܝܠܗ ܥܠ ܙܘܥܐ؟ ܘܬܘܫܩܝ ܠܗ ܓܘ ܨܦܐ ܕܐܪܒܥܐ. ܘܪ ܐܝܢܝ ܙܩܘܪܐ ܓܘ ܕܓܘܫܡܢ، ܡܢ ܡܓܘܓܝ ܐܝܬܬܝ، ܐܩܠܬܝ، ܐܝܢܝ ܝܠܗ ܙܩܘܪܐ ܡܗܝܘܪ ܠܝ ܕܡܓܘܓܝ ܠܗܝ؟ ܥܩܒܪܝܬܐ. ܙܩܘܪܐ ܕܥܩܒܪܝܬܐ. عضلات. ܦܘܢܝܐ، ܙܩܘܪܐ ܕܥܩܒܪܝܬܐ ܟܬܘܒ. ܕܐܬܚ ܠܬܢܝܬܐ، ܐܝ ܕܝܠܗ ܘܠܝܬܐ، واجب ܝܠܗ ܛܠܝܟܘܢ، ܓܪܓ ܐܚܬܘܢ ܫܪܝܬܘܢ ܠܗ ܓܘ ܒܝܬܐ، ܟܬܒܝܬܘܢ ܠܗ ܓܘ دفتر، ܗܘܐ ܠܘܟܘܢ دفتر، ܘܫܪܝܬܘܢ ܠܗ ܐܚܬܘܢ ܓܘ ܒܝܬܐ، ܘܕܐܗܐ ܡܢܝ ܐܚܬܘܢ ܚܙܐ ܡܫܝܟܝܬܘܢ ܠܗ، ܚܙܐ ܕܘܙ ܝܬܘܢ ܡܓܘܒܐ ܠܗ ܐܢ ܠܐ. ܦܐܬܐ ܕ25، ܬܢܝܬܐ، ܚܕ، ܡܐ ܝܠܗ ܫܕܐ ܕܓܪܘܡܐ ܕܟܒܪܬܐ؟ ܡܐ ܝܠܗ ܫܘܠܐ ܕܓܪܘܡܐ ܕܟܒܪܬܐ؟ ܓܘ تعريف ܕܝܗ ܡܐ ܝܠܗ ܐܡܝܪܐ؟ ܓܪܘܡܐ ܝܫܘܬܦ ܫܕܐ ܕܟܒܪܬܐ ܟܠܗ. ܐܘܐ ܕܝܠܗ ܐܝܟ ܡܘܚܐ ܕܟܒܪܬܐ، ܙܪܩܐ ܕܒܝܬܐ. ܐܘܐ ܝܫܠܛܢ ܫܘܠܐ ܕܟܒܪܬܐ، ܫܕܐ ܕܟܒܪܬܐ ܟܠܗ. ܐܘܐ ܝܠܗ ܦܘܢܝܐ. ܬܪܝ، ܕܐܟܝ ܦܝܫܝ ܬܘܪ̈ܥܬܐ ܕܟܒܪܬܐ ܕܝܥܝܬܐ، ܝܥܝܬܐ ܬܪܝܨܬܐ؟ ܡܬܘ ܦܝܫܝ ܬܘܪ̈ܥܬܐ ܕܟܒܪܬܐ ܕܝܥܝܬܐ، ܝܥܝܬܐ ܬܪܝܨܬܐ؟ ܗܝ ܥܕܢܐ ܕܡܠܝܐ ܡܝ̈ܐ ܦܝܫܐ ܬܪܝܨܬܐ، ܘܐܝ ܒܙܝܦܐ ܠܗ ܠcytoplasm ܦܝܫܐ ܝܥܝܬܐ ܬܪܝܨܬܐ. ܬܠܬܐ، ܡܐ ܝܠܗ ܚܠܝܦܘܬܐ ܒܝܢ ܦܪܣܬܐ ܘܕܝܠܝܬܐ ܐܙܡܘܙܝܬܐ؟ ܡܐ ܝܠܗ ܚܠܝܦܘܬܐ؟ ܐܡܪܝܢܝ ܦܪܣܬܐ ܒܣ ܐܕܫܐ ܡܢ ܗܘܠܐ ܝܠܗ، ܠܐ ܝܠܗ ܟܠܗ ܡܝ̈ܐ ܗܘܠܐ ܦܫܪܢܐ، ܠܐ. ܒܣ ܐܝܢܐ ܕܝܠܝܬܐ ܐܙܡܘܙܝܬܐ، ܐܝܐ ܝܠܗ ܡܝ̈ܐ ܘܗܘܠܐ ܦܫܪܢܐ. ܐܝܬܠܢܝ ܪܢܝܐ ܒܚܢܢܐ، ܐܝܐ شرح ܝܠܗ شفهي. ܘܐܝܬܠܢܝ ܛܘܝܒܐ ܠܒܚܪܢܐ، ܐܝܐ ܓܘܒܝܐ. ܐܝܢܝ ܡܢ ܕܐܬܐ ܛܪܣ ܡܢ ܙܩܘܪ̈ܐ، ܐܝܢܝ ܡܢ ܕܐܢܝ ܝܠܗ ܙܩܘܪ̈ܐ؟ ܘܠܗܝܒܠܢ ܓܘܒܝܐ: ܐܠܦ ܠܒܐ، ܒܝܬ ܕܡܐ، ܓܡܠ ܓܪܘܡܐ، ܕܠܬ mitochondria. ܐܝܢܝ ܡܢ ܕܐܢܝ ܛܪܣ ܡܢ ܙܩܘܪ̈ܐ، ܕܝܠܗ ܐܝܟ ܒܣܪܐ، ܙܩܘܪܐ؟ ܕܡܐ ܒܣܪܐ ܝܠܗ، ܓܪܘܡܐ ܒܣܪܐ ܝܠܗ، ܙܩܘܪܐ ܝܠܗ، mitochondria ܙܩܘܪܐ ܝܠܗ، ܠܒܐ ܙܩܘܪܐ. ܐܝܢܝ ܝܠܗ ܙܩܘܪܐ؟ ܐܠܦ ܠܒܐ. ܕܐܗܐ ܐܡܪܝܢܝ ܕܐܬܚ ܠܦܐܬܐ ܕ28، ܬܘܩܢܐ ܕܦܓܪܐ ܕܒܪܢܫܐ. ܬܘܩܢܐ ܕܦܓܪܐ ܕܒܪܢܫܐ. ܐܟܐ ܐܝܬܠܘܟܘܢ ܣܕܪܐ ܚܡܝܫܝܐ، ܐܪܒܥܐ ܬܘܩܢ̈ܐ ܒܫܩܠܚ ܠܗ. ܬܘܩܢܐ ܕܘܪܘܢܝܐ ܐܢ ܚܘܕܪܝܐ، ܐܘ ܚܕ ܝܠܗ ܚܘܕܪܝܐ، ܕܘܪܘܢܝܐ. ܘܐܝܬܠܢ ܬܘܩܢܐ ܢܦܝܫܝܐ، ܘܬܘܩܢܐ ܦܫܘܪܐ، ܘܬܘܩܢܐ ܢܦܩܝܐ. ܬܘܩܢܐ ܢܦܩܝܐ، ܐܪܒܥܐ ܬܘܩܢ̈ܐ ܒܫܩܠܚ ܠܗ. ܐܡܪܝܢܝ ܟܠܝܗܝ ܒܪܝܐ ܚܝܐ ܛܪܝܣܐ ܝܠܗ ܡܢ ܟܒܪܬܐ. ܐܦ ܐܚܢܝ ܒܪܢܫܐ ܩܕܡܝܐ ܡܢ ܡܐܟ ܛܪܝܣܐ؟ ܡܢ ܟܒܪܬܐ. ܟܒܪܬܐ ܡܐܟ ܝܠܗ ܚܕܕܐ؟ ܡܐ ܡܛܪܣܝ؟ ܛܪܣܝ ܙܩܘܪ̈ܐ. ܙܩܘܪ̈ܐ ܡܐܟ ܝܠܗ ܚܕܕܐ؟ ܡܐ ܡܛܪܣܝ؟ ܛܪܣܝ ܗܕܡ̈ܐ. ܐܝܟ ܣܛܘܡܟܐ، ܐܝܟ ܟܠܝܬܐ، ܐܝܟ ܟܒܕܐ، ܐܢܐ ܗܕܡ̈ܐ ܝܠܗ. ܐܢܐ ܗܕܡ̈ܐ ܡܐܟ ܝܠܗ ܚܕܕܐ؟ ܛܪܣܝ ܬܘܩܢܐ. ܕܐܬܚ مثلا ܬܘܩܢܐ ܢܦܝܫܝܐ. ܗܕܡ̈ܐ ܕܝܡܢܝ ܝܠܗ؟ ܘܬܫܩܝܠܗ ܓܘ ܨܦܐ ܕܐܪܒܥܐ، ܬܪܝ ܢܪ̈ܥܬܐ، ܣܪܣܘܪܝܬܐ ܪܐܬܝܐ، ܐܝܬܠܢ ܫܩܘܠܐ ܗܘܝܐ. ܒܬ ܐܬܚ ܫܩܠܚ ܠܗ ܐܢܐ ܬܘܩܢ̈ܐ ܟܠ ܚܕ ܘܗܕܡ̈ܐ ܕܝܗ ܘܫܕܐ ܕܝܗ. ܒܬ ܐܬܚ ܩܕܡܝܐ ܫܩܠܚ ܬܘܩܢܐ ܕܘܪܘܢܝܐ ܐܢ ܚܘܕܪܝܐ، ܦܐܬܐ ܕ29. ܬܘܩܢܐ ܕܘܪܘܢܝܐ ܐܘ ܚܘܕܪܝܐ. ܬܘܩܢܐ ܚܘܕܪܝܐ ܐܢ ܕܘܪܘܢܝܐ نفس الشي ܝܠܗ. ܬܘܩܢܐ ܚܘܕܪܝܐ ܗܘ متعلق ܒܕܡܐ ܝܠܗ. متعلق ܒܕܡܐ. ܕܡܐ ܕܐܟܝ ܝܙܠ ܘܐܬܐ ܓܘ ܕܦܓܪܢ ܘܡܢܝ ܝܢܒܠ ܠܗ. ܬܘܩܢܐ ܚܘܕܪܝܐ. ܘܡܢܝ ܝܠܗ ܗܕܡܐ ܕܝܗ؟ ܫܩܠܚ ܗܕܡܐ ܕܬܘܩܢܐ ܚܘܕܪܝܐ، ܡܢܝ ܩܐܡ ܒܗܘ ܫܘܠܐ؟ ܗܕܡܐ ܕܝܗ ܡܢܝ ܝܠܗ؟ ܗܕܡܐ ܕܝܗ ܠܒܐ، ܐܘ ܪܫܝܐ ܠܒܐ ܝܠܗ. ܓܘ ܕܠܒܐ ܡܐ ܝܗܒܐ؟ ܕܡܐ. ܐܢܐ ܕܡܐ ܐܝܟܐ ܝܙܠ؟ ܓܘ ܕܡܐܢ̈ܐ ܕܡܝ̈ܐ. ܡܐܢ̈ܐ ܕܡܝ̈ܐ. ܕܡܢ̈ܐ. ܐܢܐ ܗܕܡܐ ܕܬܘܩܢܐ ܚܘܕܪܝܐ. ܕܐܬܚ ܠܚܕ ܡܢ ܕܐܢ ܗܕܡ̈ܐ ܕܝܗ ܝܠܗ ܕܡܐ. ܕܡܐ ܗܝ ܚܒܫ ܬܠܬܐ ܡܢܬ̈ܐ. ܬܠܬܐ ܡܢܬ̈ܐ. ܕܡܐ ܚܒܫ ܥܠ ܬܠܬܐ ܡܢܬ̈ܐ. ܒܢܬܐ ܫܟܠܝܐ، ܚܕ. ܟܬܒ ܠܗ ܓܕܦܬܪ ܝܠܘܦܐ. ܒܢܬܐ ܫܟܠܝܐ. ܚܕ، ܐܝ ܚܕ، ܬܪܝ، ܬܪܝ ܐܝܬܠܢܝ ܒܢܬܐ ܛܡܝܡܐ. ܬܠܬܐ، ܨܦܝܚܬܐ ܕܡܝܐ. ܟܬܒ ܠܗ ܓܕܦܬܪ، ܨܦܝܚܬܐ ܕܡܝܐ. ܒܢܬܐ ܫܟܠܝܐ، ܐܝܬܠܢܝ ܐܝܢܝ ܝܠܗ ܒܢܬܐ ܫܟܠܝܐ، ܐܝܬ ܓܘ ܕܡܢ ܬܪܝܢ ܕأكسيد الكربون ܘأكسجين. ܘܐܝ ܕܐܡܪܚ ܠܗ ܦܠܙܡܐ. ܒܢܬܐ ܫܟܠܝܐ ܦܠܙܡܐ ܝܠܗ. ܐܟܐ ܐܘܠ ܡܬܝ ܦܪܡܐ ܐܝܕܢ ܠܐ ܚܙܚܢܝ، ܚܢܟܝ ܕܡܐ ܨܠܐ ܘܗܝܟܠܐ. ܝܥܢܝ ܠܐ ܡܛܐ ܠܗ ܘܪܝܕܐ. ܐܝ ܐܡܪܚ ܠܗ ܦܠܙܡܐ. ܚܒܫܐ ܥܠ ܬܪܝܢ ܕأكسيد الكربون ܘأكسجين. ܐܢܐ ܒܢܬܐ ܫܟܠܝܐ، ܫܡܐ ܕܝܗ ܦܠܙܡܐ. ܘܐܝܬܠܢܝ ܒܢܬܐ ܛܡܝܡܐ، ܟܘܪ̈ܬܐ ܕܕܡܐ ܣܡܘܩܐ ܘܟܘܪ̈ܬܐ ܕܕܡܐ ܚܘܪܐ. ܐܢܐ ܛܡܝܡܐ، ܒܢܬܐ ܛܡܝܡܐ ܡܐ ܚܒܫܝ، ܚܒܫܝ ܥܠ ܟܘܪ̈ܬܐ ܕܕܡܐ ܣܡܘܩܐ. ܟܬܒ ܠܗ ܓܕܦܬܪ، ܣܒܒ ܐܝܐ ملخص ܝܠܗ. ܟܘܪ̈ܬܐ ܕܕܡܐ ܚܘܪܐ. ܕܒܬ ܐܬܚ ܚܙܚ ܟܠ ܚܕ ܫܘܠܝܗܝ ܡܐ ܝܗܒܠ. ܕܐܬܚ ܠܨܦܝܚܬܐ ܕܡܝܐ ܘܐܝܐ ܝܠܗ ܬܠܬܐ. تعريف ܕܝܗ ܡܐܫܪܚ ܠܗ ܓܘ ܟܬܒܐ. ܕܐܬܚ ܠܐܟܐ، ܐܡܪܢܝ ܒܢܬܐ ܫܟܠܝܐ، ܐܝ ܕܚܒܫܐ ܥܠ ܬܪܝܢܐ ܕأكسيد الكربون ܘܗܘ ܕܝܠܗ ܘأكسجين. ܘܚܙܚ ܕܐܟܝ ܦܪܩ ܕܡܐ ܡܢ ܕܐܢܐ ܬܪܝ ܡܢܕܝܢ̈ܐ. ܐܝܐ ܐܡܪܚ ܠܗ ܦܠܙܡܐ، ܒܢܬܐ ܫܟܠܝܐ. ܒܢܬܐ ܛܡܝܡܐ، ܟܘܪ̈ܬܐ ܕܕܡܐ ܣܡܘܩܐ ܘܟܘܪ̈ܬܐ ܕܕܡܐ ܚܘܪܐ. ܟܘܪ̈ܬܐ ܕܕܡܐ ܣܡܘܩܐ ܡܐ ܝܥܒܕܝ؟ ܝܡܝܨܝ أكسجين ܘܡܘܙܥܝ ܠܗ ܬܐ ܟܠܗ ܟܘܪ̈ܬܐ ܕܦܓܪܐ. ܟܘܪ̈ܬܐ ܕܕܡܐ ܚܘܪܐ ܡܐ ܝܥܒܕܝ؟ ܕܒܬ ܐܬܚ ܡܐܫܪܚܢܝ، ܝܥܒܕܝ ܟܘܬܫܐ ܕܥܠܬܐ ܕܟܘܪܗܢܐ، ܝܥܒܕܝ محاربة ܥܠܬܐ ܕܟܘܪܗܢܐ، فيروسات، بكتيريا، خاصة ܕܐܗܐ ܐܚܢܝ ܓܘ ܕܗܝ جائحة ܕܝܘܚ، ܡܢܝ ܩܐܡ ܫܘܠܐ ܕدفاع ܕܓܘܫܡܢ؟ ܟܘܪ̈ܬܐ ܕܕܡܐ ܚܘܪܐ ܘܟܘܪ̈ܬܐ ܕܕܡܐ ܣܡܘܩܐ. ܐܢܝ ܝܥܒܕܝ ܟܘܬܫܐ ܕܥܠܬܐ ܕܟܘܪܗܢܐ. ܐܚܢܝ ܓܪܓ ܡܩܘܚ ܠܗ ܟܘܪ̈ܬܐ ܕܕܡܐ ܚܘܪܐ، ܟܘܪ̈ܬܐ ܕܕܡܐ ܣܡܘܩܐ، ܒܬ ܡܐ جهاز مناعة ܕܝܢ ܡܩܘܚ ܠܗ، ܘܒܬ ܡܐܟܘܠܬܢ ܬܘܝܐ ܨܦܝܝ، ܘܒܬ رياضة، ܘܒܬ ܓܘܓܬܐ، ܘܒܬ ܕܡܟܐ، ܘܐܢ ܡܢܕܝܢ̈ܐ ܬܕ ܡܦܠܚܚ ܠܗ، ܗܘܝܢܐ ܡܦܠܚܚ ܠܗ ܨܦܝܝ، ܟܘܪ̈ܬܐ ܕܕܡܐ ܚܘܪܐ، ܟܘܪ̈ܬܐ ܕܕܡܐ ܣܡܘܩܐ، ܬܐ ܬܘܩܢܐ ܕمناعة ܕܝܢ ܗܘܐ ܕܘܙ. ܐܝܬܠܢܝ ܐܟܐ، ܚܘܪܘ ܐܟܐ، ܬܘܩܢܐ ܚܘܕܪܝܐ، ܕܘܪܘܢܝܐ، ܐܘ ܓܪܓܐ ܕܐܠܬܚ، ܡܠ ܡܪܐ، ܟܘܪ̈ܬܐ ܕܕܡܐ ܚܘܪܐ، ܟܘܪ̈ܬܐ ܕܕܡܐ ܚܘܪܐ ܘܟܘܪ̈ܬܐ ܕܕܡܐ ܣܡܘܩܐ. ܡܝܨܝ ܟܘܪ̈ܬܐ ܕܕܡܐ ܣܡܘܩܐ ܘܓܪܓܐ ܐܚܪܝܐ. ܡܝܨܝ ܟܘܪ̈ܬܐ ܕܕܡܐ ܣܡܘܩܐ أكسجين ܡܢ ܗܘܐ ܕܐܝܬ ܓܘ ܬܪܝ ܪ̈ܐܬܐ، ܘܡܫܢܝܐ ܠܗ ܡܢ ܟܘܪ̈ܬܐ ܕܦܓܪܐ، ܗܐ، ܡܫܢܝܐ ܠܗ ܡܢ ܟܘܪ̈ܬܐ ܕܦܓܪܐ، ܗܠ ܟܘܪ̈ܬܐ ܕܦܓܪܐ. ܐܡܪܝ ܬܐ ܟܘܪ̈ܬܐ ܕܕܡܐ ܣܡܘܩܐ ܡܝܨܝ ܠܗ أكسجين، ܡܫܢܝܐ ܠܗ ܠܟܠܗ ܟܘܪ̈ܬܐ ܕܦܓܪܐ. ܘܥܕܪܢܝ ܟܘܪ̈ܬܐ ܕܕܡܐ ܚܘܪܐ، ܒܬܪ ܕܝܗܪ، ܡܠ ܡܪܐ ܡܐ ܥܕܪܢܝ ܦܓܪܐ ܥܠ ܚܕ ܟܘܬܫܐ ܕܥܠܬܐ ܕܟܘܪܗܢܐ، ܟܕ ܣܦܚܐ ܠܒܟܬܝܪܝܐ ܕܥܒܪܐ ܠܦܓܪܐ ܘܡܚܪܒܐ ܠܗܘܢ. ܐܝܐ ܫܕܬܐ ܕܟܘܪ̈ܬܐ ܕܕܡܐ ܚܘܪܐ. ܕܐܬܚ ܠܨܦܝܚܬܐ ܕܡܝܐ، ܗܘ ܕܝܠܗ تعريف ܕܝܗ، ܚܒܫܝ ܕܡܐ ܥܠ ܙܐ ܨܦܝܚܬܐ ܕܡܝܐ. ܡܐ ܡܢܕܝ ܝܠܗ ܨܦܝܚܬܐ ܕܡܝܐ؟ ܝܠܗ قطعة ܡܢ ܟܘܪ̈ܬܐ ܕܡܝܐ ܡܟܘܣܝܐ ܒܚܠܒܐ. قطعة ܡܢ ܟܘܪ̈ܬܐ ܕܡܝܐ ܟܘܣܝܐ ܒܚܠܒܐ. ܟܘܣܝܐ ܝܠܗ ܒܚܠܒܐ. ܗܘ تعريف ܨܦܝܚܬܐ ܕܡܝܐ. ܕܐܬܚ ܠتعريف ܕܠܒܐ، ܡܐ ܡܢܕܝ ܝܠܗ؟ ܠܒܐ ܗܕܡܐ ܬܪܨ ܡܢ ܙܩܘܪ̈ܐ ܥܩܒܪܬܢܝ̈ܐ، ܫܦܟ ܕܡܐ ܓܘ ܡܐܢ̈ܐ ܕܡܝܐ. ܡܐ ܝܗܒܠ؟ ܙܝܦ ܠܗ ܕܡܐ، ܩܕ ܡܐܢ̈ܐ ܕܡܝܐ ܡܢܝ ܝܠܗ؟ ܫܪܝܢ̈ܐ ܘܪ̈ܝܕܐ ܘܡܣܠܝܬ̈ܐ ܕܡܝܐ. ܐܡܪܐ ܐܢܝ ܘܪ̈ܝܕܐ ܡܐ ܥܒܕܝ؟ ܥܕܢܐ ܕܙܝܦ ܠܗ ܠܒܐ ܕܡܐ ܩܕ ܫܪܝܢܐ، ܢܒܠ ܠܗ ܪܚܩܐ ܡܢ ܕܡܐ، ܘܪܝܕܐ ܡܕܥܪܐ ܠܕܡܐ. ܡܣܠܝܬ̈ܐ ܕܡܝܐ ܐܝܬܠܢ، ܗܪ تعريف ܕܝܗܝ ܐܟܐ. ܡܣܠܝܬ̈ܐ ܕܡܝܐ، ܡܐܢ̈ܐ ܕܡܝܐ ܪܒܐ ܙܥܘܪ̈ܐ. ܐܟܐ ܐܠܬܚ، ܟܬܒܐ ܥܠܠ ܡܢ ܕܗܝ ܙܪܥܐ ܕܡܣܠܝܬ̈ܐ ܕܡܝܐ، ܡܐܢ̈ܐ ܕܡܝܐ ܪܒܐ ܙܥܘܪ̈ܐ. ܘܐܝܬܠܢ ܐܟܐ ܘܪܝܕܐ ܐܠܬܚ ܐܘ ܓܪܓܐ ܐܚܪܝܐ، ܘܪܝܕܐ، تعريف ܕܘܪܝܕܐ، ܝܠܗ ܡܐܢ̈ܐ ܕܕܥܪܝ ܒܕܡܐ ܠܠܒܐ. ܘܪܝܕܐ ܡܕܥܪ ܕܡܐ ܠܠܒܐ، ܘܫܪܝܢܐ ܢܒܠ ܠܗ ܪܚܩܐ ܡܢ ܠܒܐ. ܐܝܬܠܢ ܗܘ سؤال، ܡܐ ܝܨܝܦܘܬܐ ܕܨܦܝܚܬܐ ܕܡܝܐ؟ ܡܐ ܝܠܗ ܝܨܝܦܘܬܐ ܕܨܦܝܚܬܐ ܕܡܝܐ؟ ܬܓܠܛܝ ܕܡܐ ܒܥܕܢ، ܐܝܐ العفو، ܠܐ ܐܡܪܬ ܠܗ ܠܘܟܘܢ، ܐܝܐ ܝܨܝܦܘܬܐ ܕܨܦܝܚܬܐ ܕܡܝܐ. ܬܥܒܕܝ ܐܢܝ ܗܪ ܟܣ تعريف ܨܦܝܚܬܐ ܕܡܝܐ. ܒܬܪ تعريف، ܟܘܣܝ ܒܚܠܒܐ، ܬܥܒܕܝ ܐܢܝ ܨܦܝܚܬܐ ܬܓܠܛܝ ܕܡܐ ܒܥܕܢ ܟܕܫܬܐ ܕܕܘܪܒܢܐ، ܐܝܟܐ، ܘܥܕܪܢܝ ܓܘ ܣܡܣܡܬܐ ܕܚܪܒܐ ܕܡܛܝ ܠܡܐܢ̈ܐ ܕܡܝܐ. ܐܘܐ ܝܠܗ جواب ܕܗܘ سؤال، ܡܐ ܝܨܝܦܘܬܐ ܕܨܦܝܚܬܐ ܕܡܝܐ. ܬܪܝ ܝܠܗ. ܥܕܪܢܝ ܥܠ ܬܓܠܛܝ ܕܡܐ ܒܥܕܢ ܟܕܫܬܐ ܕܕܘܪܒܢܐ، ܥܕܪܢܝ ܓܘ ܣܡܣܡܬܐ ܕܚܪܒܐ ܕܡܛܝ ܠܡܐܢ̈ܐ ܕܡܝܐ. ܐܘܐ ܚܠܨ ܠܢ ܬܘܩܢܐ ܚܘܕܪܝܐ. ܟܬܒܝܬܘܢ ܠܗ ܓܘ دفتر ܗܕܡ̈ܐ ܕܝܗ، ܘܐܢܐ ܬܠܬܐ ܡܢܬ̈ܐ ܫܚܠܝ̈ܐ، ܡܢܬ̈ܐ ܕܕܡܐ، ܬܠܬܐ ܡܢܬ̈ܐ ܕܕܡܐ، ܐܢܐ ܝܠܗ ܡܢܬ̈ܐ ܫܚܠܝ̈ܐ، ܡܢܬ̈ܐ ܛܡܝܡ̈ܐ ܘܨܦܝܚܬܐ ܕܡܝܐ. ܐܦ ܐܢܐ ܟܬܒܝܬܘܢ ܠܗ ܓܘ دفتر ܘܝܠܦܝܬܘܢ ܠܗ. ܘܟܠ ܚܕ ܫܕܐ ܕܝܗ، ܡܢܬ̈ܐ ܫܚܠܝ̈ܐ، ܘܐܝܬܠܢ ܡܢܬ̈ܐ ܛܡܝܡ̈ܐ، ܐܢܝ ܟܘܪ̈ܬܐ ܕܕܡܐ ܣܡܘܩܐ ܡܐ ܥܒܕܝ، ܟܘܪ̈ܬܐ ܕܕܡܐ ܚܘܪ̈ܐ ܡܐ ܥܒܕܝ، ܘܨܦܝܚܬܐ ܕܡܝܐ تعريف ܕܝܗ، ܘܫܕܐ ܕܝܗ ܫܘܠܝܗܝ ܡܐ ܥܒܕܝ. ܐܘ سؤال متعلق ܒܕܐܢܝ ܝܠܗ. ܐܚܪܝܐ ܒܬ ܐܬܚ ܫܩܠܚ ܝܠܘܦ̈ܐ. ܗܪ ܐܢܐ ܫܘܐܠ̈ܐ ܕܝܢ ܡܪܐ ܠܘܟܘܢ ܘܐܢܝ واجب ܝܠܗ. ܩܕܡ ܕܐܢܐ ܐܡܪܢ ܓܪܓ ܐܚܬܘܢ ܟܬܒܝܬܘܢ ܠܗ ܓܘ دفتر ܗܘܐ ܠܘܟܘܢ، ܟܬܒܝܬܘܢ ܠܗ ܐܢܐ تعاريف، ܡܝܕܥܝܬ̈ܐ، ܟܬܒܝܬܘܢ ܠܗ. ܬܕܚܠ ܕܦܬܐ ܕ30، ܘܐܢܝ ܕܝܠܗ ܐܘ ܬܘܩܢܐ ܬܪܝ ܫܩܠܚ ܠܗ، ܝܠܗ ܬܘܩܢܐ ܦܝܫܝܐ. ܐܘ ܕܝܠܗ متعلق ܦܘܚܐ، أكسجين. ܫܩܠܚ ܠܗ ܦܘܚܐ، ܐܝܟܐ ܒܬ ܐܙܠ؟ ܩܐ ܬܪܝ ܪ̈ܐܬܐ. ܬܪܝ ܪ̈ܐܬܐ ܒܬ ܐܙܠܝ ܩܐ ܣܪܣܘܠܝܬ̈ܐ ܪ̈ܐܬܝܐ.